မောထမြို့ပြကျိုင်းနေပြည်သူဆက်ဆက်ရေးဦးစစ်ဌာနကွန်မြူနတီစက်တာခမတွင်ယမနေ့ကတွန်းလို့တော့ကိုအကြောင်းတိကောက်စရာတော့ဆွဆွနေပွဲအားယခုလိုကြိပဆွေးခဲ့ပါတယ်ရှမ်းပြည်နယ်ရှိပိုင်းမဆက်ခရိုင်မွန်ထမြို့ရုံးပြကျိုင်းနေပြည်သူဆက်ဆက်ရေးဦးစစ်ဌာနနောက်ထပ်အချက်ပြဘောဌာနကွန်မြူနတီစက်တာခမနိုင်ဇမရေးဦးစစ်ဌာနနဲ့ပူးပေါင်းပြီးတွန်းလို့တော့ကိုအကြောင်းတိကောက်စရာတော့ဆွဆွအစီအစဉ်ဖြစ်ပါတယ်ရှင်သမကတော့ပြကျိုင်းလေးပြည်သူဆက်ဆက်ရေးဦးစီဌာနမွထမျိုးယောဂယုတ်တချင်တုံးတော်နာနာရှင်ဖြစ်ပါရဲ့ရှင်။တို့တို့တို့ခွေအကြောင်းရှင်းပြပေးပါရှင်ဆရာမ။မြန်မာပါရှင်။သမကတော့မွထကြီးတဲ့ကျမကြီးအနာဖေးမှာတာမထမ်းဆောင်နေတဲ့ကျမကြီးမြန်မာတက်ဖြစ်ပါလေ။ကျမနဲ့လည်းပါတော့မွဆန်ဖြစ်ပါလေ။သမကတော့ဖတ်ဆရာမပြောဖြစ်ပါလေရှင်။ဒီနေ့ကျမဝင်ရရှင်တဲ့အကြောင်းလေးကတော့ဒီတော့ဘုရားအကြောင်းဖြစ်ပါလေ။သူတို့ဘုရားကဟာလောကမှုသက်ဆောင်လာတဲ့ခြံကြားပိုက်ခံရသူရှိနေ။အဲ့တဲ့လေမွေးခလေးကြီးရဲ့မွေးဝင်တော့ဘုရားကထိမှနိုင်ပါလေ။သမီးပတ်လို့ခုဆက်နိုင်ပြီးတော့ဘုရားကအနာကိုထိမှတဲ့ကောင်ဖြစ်ပါလေ။သူတို့တော့ဘုရားကလည်းဖြစ်တာလို့ရှိရင်သူတို့ဘုရားကရဲ့လက္ခဏာလို့ပေါ့နော်။ဉာဏ်လာပဲ။ဒီလိုရှိပါနားလေဒီလိုရှိအမ်းလေသူရှိခဏကမှအာလူဆက်ပြီးရဲ့အတွေ့အကြုံဆက်တတ်တယ်ပြီးတော့ဖြားတာ၅ရက်လောက်ရှိပြီလေပေါ့နော်တွေးလက်တဲ့ခဏလေးဖြစ်လာတတ်တယ်တွေးလက်တဲ့လက်ခဏလေးဖြစ်လာပြီးရုပ်တရက်အရှားဖြားနေရမြန်ဖြားကြတော့နေခြေလေးပြည့်ပြီးဆက်လာနေအညုံရောအရင်လေးပေါ့နော်ခဏခဏအမ်းနေသူရှိအဲ့လိုအာလူအစာစားနေလို့သူဆိုတဲ့ကလေးကတော့အမှုမဆုနိုင်တော့နောက်တော့ခလေးလေးဝင်သွားပြီလေဝင်ပြီအမေတော်ကိုတွားတယ်ပတ်တရားဆေးလို့ခလေးရောလူကြီးရောဒီရောကတိနေတယ်မိမမဲအရင်ကတတ်ပါနဲ့ဒီလိုရှိရင်အဖုံးနဲ့အတမှုတွေမှာပတ်သက်ထဲမှာပေါ့နော်ဒီအဲထဲမှာတွေးလူစစ်တတ်တယ်တွေးထွက်တတ်တာပေါ့နော်တွေးထွက်ရှင်အားသာအဲဒီရောကဘူးတူပြောပါခေါ်တာပတ်သက်ထဲမှာတွေးထွက်တဲ့ရောကဘူးအဲတော့ဒီရောကဖြစ်လာလို့ဆိုရင်ဒီမှာတော့အနေနဲ့ရောကလေးလက္ခဏာကိုသိချာတဲ့ထားလို့ရှိရမယ်။ရှိရှိပြီးတော့ကိုပြောထားတဲ့ရောကလက္ခဏာလေးတွေဆိုတာအခုတို့ကရောကရဲ့လက္ခဏာလေးဖြစ်ပါတယ်။သူတို့ကရောကအမှန်တကယ်တော့ကျမတို့အနေနဲ့ပါဝင်နေတဲ့ရောကလေးဖြစ်ပါတယ်။တာနေတဲ့ရောကလေးဖြစ်ပါတယ်။ကျမတို့အနေနဲ့သူတို့ကရောကကာကွယ်နေနေလုပ်ငန်းတွေရှိပါတယ်။သူတို့ကရောကကာကွယ်နေနေနေဒီမှာကျမတို့အနေနဲ့အဓိကအထက်အဓိကထားတော့လုံပေါ်ရမှာတော့ဘူးလောက်တန်းနေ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 ဘူးလောက်တန်းနေနေအဲ့ဒါကိုတော့တော့မလုပ်လို့မဖြစ်ပါဘူးကျမတို့အနေနဲ့ယောဂဖြစ်လာပြီဆိုရင်ရှင်ဖို့ဝါးခါတယ်အောင်ကြရရမယ်အဲ့ဒီတော့မထစ်ခင်မှာဒီကောင်ဝင်လာဘူးကောင်းနေတယ်အဲ့တော့ကဝေးနေလိုက်လို့ပြောပြလိုက်မယ်ဘုံတူလက်စစ်အဖုံးဆိုတာရေစီရေအိုးတွေကိုအငြင်းနဲ့ဖုံးထားရတယ်အဖုံးနဲ့တခြားဖုံးထားရတယ်ဒီလိုဆိုတာရေစီရေအိုးတွေကိုရေတွေကိုမကြခဏကုန်နေတော့သုံးပြရတာပေါ့နော်ခက်ဆိုတာရေစီရေအိုးတွေထဲမှာပူလောင်တန်းတွေရှိလို့ရှိရင်မကြခဏခက်ထုတ်ပြရမယ်နောက်တစ်ချက်ကတော့ကြောင်အေးအောက်ခံဖဲထဲမှာဆက်စီဒီစက်စီရေနေစီအမှမောင်းတဲ့စားတူပေါ့နော်အညူထဲထားရမယ်။မဖြစ်လို့လည်းဆိုတော့တချို့အိမ်မှာကတော့အစာအတောက်တွေထားတဲ့အကြောင်းဝင်နေမှမအောက်ချီမှာဘလို့စစ်မတက်အောင်အညူထားရတယ်။ရေခွက်တွေထည့်ထားလို့မရှိသေးဘူး။ပုံမှန်ကိုရေထည့်ထားတယ်။ဒီထည့်ထားတဲ့အဲ့ဒီရေထဲမှာအနာဆုံးလောက်ငန်းတွေကပေါက်သွားနိုင်တယ်။လူလူရေတွေတော့ခြင်သာကဥနိုင်တာပေါ့နော်။အဲ့တော့ဥမှုဥနိုင်အောင်ကြောင်းအိမ်အောက်ခံခွက်တွေထည့်အောင်ဆက်စီဆက်စီအနာနဲ့ထည့်ပြရတယ်။နောက်တစ်ခုကတော့ကျမတို့အရင်နဲ့ခတိပဲဖြစ်ဖြစ်ဒီနေ့ဒီနေ့လည်းအဲ့တဲ့အချိန်မှာခြံတော်ကအရင်ကထောင်တော့အေးရမယ်ခြံတော်ထောင်ပြီးအေးပြရမယ်နော်နောက်တစ်ခုကပုံမလောက်တန်းတွေမရှိအောင်ရေဘုံအလဲဆုံးပါနော်သုံးရက်တစ်ခါတော့လေးလို့သုံးပြရမယ်ရေဘုံသုံးရက်တစ်ခါလေးပြီးတော့သုံးပြလို့ရှိရင်အဲ့ဒီထဲမှာပုံလောက်တန်းတွေရှိနိုင်လို့ပေါ့နော်ဒါကြောင့်ခဏလေးတော့သုံးပြရမယ်နောက်တစ်ခုကတော့ကျမတို့အဲ့တော့ပစ္စည်းတွေပေါ်မှာလိုအပ်တဲ့ပစ္စည်းတွေကြတော့ကျမတို့လုပစ်တယ်မှာဒါတချို့ကြတော့ဖြစ်တို့လုပစ်ကြတယ်ဥပမာဆိုစိုက်ကယ်တာယာဟောင်းတွေ
มูยังเป็นยังในได้ขวดเดตายาสูบเดอุชันเป็ดเดบอมุขวดเดออันเมื่อบุสิตุบุเดอันนี้มีเรื่องจ้าดอกสิแม่กันแม่มาปียาบาวอันนี้มีเรื่องจ้าจะมาดูอันนี้ได้จะชัดสุดสิบดอกมีมีปียาไหมอันนี้มีมีปีชีพกับคนนั้นเดนอกจากว่าเราจะมาดูเอ็นด้วยเอ็นบีมาแต่เช้าท่านมาเลยเอ็นเดมามองแม่ในวิโรเช่นเด็กคนเอาไหนได้ในยาหรือเพชรบุรีเอ็ดวินเอ็ดพีเพนบอนก็ลงตัดตัดชิ้นชิ้นทามน้องส่งตัวพ่อเราสี่เท่านะสี่เท่านะจ้าเราสี่หมดเด็กพ่อสี่เท่านะพ่อเด็กชิบาร์เลยอันนี้จ้าเราเอ็ดวินเอ็ดพีเพนพีจะมาเราสี่เท่านะพีเพนกับคนไหนบ้างอันนี้เราลูกชายเนี่ยจะมาเราปูน้ำแดงนี่ยังเฉดดีกว่าไรน้ำเราจะมาเราเป็นหนุ่มตุ๊กยองกันมาพี่เอากับคนไหนบ้างแต่เดี๋ยวจะมาดูอันนี้เนี่ยอากงจ่าเลยเนี่ยเลยรู้สิปีทุลุทุไรนายาด่าเลยเวกูเรอลูกพี่เด้อไอ้เจ้าดีตาดีอยู่บ่เนาะตัวนี้ลูกคนยกอะไอ้ตาดีอยู่บ่จะมาดูอันนี้เนี่ยกูสาแค่เรียกว่าลูกยูมาพี่เอาอัตเตอร์เดียมาช่องช่องยาวบ่เนาะแต่แกลูกยกอะพี่ตาลูกชิ้นเลยเสียอยู่เสียข้างเดียวยาสู้ตบยาบ้าลูกยูเช่นบ้าเลยตัวนี้ตุ๊กยกอะกับไปซีเลชีบ้าเลยทีที่อันนี้ว่าสาลีมิวเนี่ยทำท่าราชีบาร์เลยตามแม่กับเพื่อนสิเดียอันมิวมิวสิเดียด้วยกับเพื่อนสิเดียซึ่งน้องเนี่ยยังชีบาร์เลยไอ้ที่เราจะมาดูนี่เนี่ยกับเพื่อนนี่แรงกว่าต้องได้ปุ่งรอกลับมาเลยมาพิลุ่นเลยสุดรอกองจ่าเลยไม่ชีบุเลยไอ้เราจะมาดูนี่เนี่ยต้องไปโยกันเนี่ยแป๊บแต่พี่รอแค่เรื่องเนี่ยไทยมันก็องค์ชินลาลุชินตัวนี้ต้องไปโยกันเล็กขนาดเนี่ยดูด้ามาดูด้าสุดที่จะเข้าจีจ่าแบบเนี่ยไอ้เราเข้าจีชินพี่จะมาดูนี่เนี่ยปูเราเนี่ยนี่นี่ยังลงเนี่ยเดี๋ยวเลยจะชาลงเนี่ยจะมาดูนี่เลยปังหุ่นเสียงเลยแต่ชิ้นชิ้นทายาเนี่ยไอ้เราสุดจะมาดูเนี่ยตุ้งตุ้งไปอยู่กับกาบไปไหนบ้างเลยบรรลุไม่พี่พี่เป็นยังมาไม่เนี่ยไปดูอันยาอาลงบ่เนาะตุ้งตุ้งไปอยู่กับเด็กกาบไปไหนบ่ด้วยปูเราเนี่ยนี่ยังลงเนี่ยเดี๋ยวกูลูกสาวชิ้นพี่จะมาดูนี่เลยปังหุ่นเสียงกูแต่เชียวท่าชิ้นพี่ตุ้งตุ้งไปอยู่กับกูกาบไปจะบาสูอีแต่เด็กก็มุ่งทำอยู่เพื่อใจนี่พิทุสสัยอุสิธานามาเป็นผู้ทัดชีพไปเรื่อย